ܣܒܒ ܐܢ ܕܥܪ ܠܗܘܢ ܟܬܒܐ ܩܕܝܫܐ ܘܪܦܝ ܠܗܘܢ ܐܢܝ ܟܬܒ̈ܐ ܘܩܡ ܟܡܟܡܝ ܠܗܘܢ ܓܘ ܙܒܠܐ، ܫܘܠܝܗܝ ܒܟܠܐ. ܓܪܓ ܗܕܝܐ ܦܝܫܝ ܦܬܚܝ ܟܬܒܐ ܩܕܝܫܐ ܘܦܝܫܝ إنجيليين. ܡܢܕܝ ܪܒܐ ܐܢܫ̈ܐ ܓܘ Facebook ܗܕܝܐ ܕܘܢܐ ܥܝܢܬܝܗܝ ܦܬܝܚܐ، ܕܘܢܐ ܒܛܠܒܐ ܡܢ ܟܗܢ̈ܐ ܕܡܓܘܒܝ. ܕܚܙܝܡܘܢ ܐܘܐ ܟܗܢܐ ܕܐܟܝ ܡܓܘܒ ܠܗ. ܐܚܬܝ ܗܘܐ ܒܟܬܒܐ ܩܐ ܩܕܝܫܘܬ ܡܪܝ ܐܒܐ heretics. Okay, good. ܦܠܛ ܠܝ ܡܢ ܗܪܛܝܩܝܘܬܝ، ܥܙܝܙܝ ܗܘܝܐ. ܠܐ ܐܚܟܝ ܟܬܒ ܚܕ ܡܢܕܝ ܘܪܦܝ ܚܕ ܓܪܓܐ mistranslated. ܐܕܝܘܡ ܐܢ ܐܬܬ ܒܝܢܢܐ ܘܐܬܘܬ ܒܚܙܬ ܓܪܓܐ ܒܬܪ ܓܪܓܐ ܡܢ ܟܬܒܐ ܩܕܝܫܐ ܟܠܗ ܡܚܙܘܝܐ ܕܘܠܗ ܝܘܠܦܢܘܟܘܢ ܚܠܛܐ، ܘܐܬ ܠܐ ܝܘܬ ܒܩܒܠܐ ܐܢܫܐ ܕܐܡܪ ܠܘܟ ܚܠܛܬ. ܠܐ ܐܚܘܢܝ، ܚܠܛܬ. ܟܪܝܒܐ ܝܬܘܢ ܡܢ ܚܕ ܩܫܐ ܦܠܝܛܐ ܡܢ ܥܕܬܐ ܕܡܕܢܚܐ، ܠܐ ܝܠܗ ܡܥܢܝܐ ܕܡܕܢܚܐ ܚܠܛܐ ܝܠܗ. Okay، ܗܕܝܐ ܦܠܛܢ ܐܢܐ ܠܐܟܐ، ܠܐ ܝܠܗ ܨܒܝܥܐ ܚܝܠܝ، ܠܐ ܝܘܢ ܣܘܙܓܪܐ ܚܕ ܡܢܕܝ، ܦܠܛ ܠܝ، ܚܫ ܠܝ ܓܘ ܚܕ ܒܝܬܐ، ܚܕ hall ܬܝܒ ܠܝ ܬܡܐ، ܘܐܢ ܙܘܕܝ ܒܐܬܝܐ ܝܠܗ ܬܡܐ. ܓܗ ܚܕ ܡܐܙܢ ܐܡܪܢ ܚܠܛܐ ܝܢܐ ܐܢܝ. ܐܢܝ ܕܝܢܐ ܡܢ ܥܕܬ̈ܐ ܦܪ̈ܘܛܝܐ، ܕܝܢܐ ܒܟܬܒܐ ܥܠ Facebook ܩܕ ܩܐ ܕܘܢܝܐ ܡܕܥܝ، ܠܐ ܥܒܕ ܠܗ ܗܘ ܫܘܠܐ، ܠܐ ܥܒܕ ܠܗ ܗܘ ܫܘܠܐ، ܣܒܒ ܐܝܬܢ ܣܢܝܢ̈ܐ ܕܐܠܗܐ ܩܪܝ ܠܗܘܢ ܐܢܝ، ܩܕ ܐܡܪܝ ܚܙܝ ܠܟ ܕܘܢܐ، ܗܐ، ܚܙܝ. ܡܢܝ ܐܡܝܪܗ ܩܬܘܟ إنه ܟܠ ܕܝܠܗ ܗܡܙܘܡܐ ܒܗܩܘܬܐ ܕܡܪܢ ܝܫܘܥ ܡܫܝܚܐ ܘܡܝܬܘܝܐ ܟܬܒܐ ܩܕܝܫܐ ܘܡܬܘܝܐ ܓܘ ܦܬܘܟܘܢ، ܝܠܗ ܦܠܝܛܐ ܡܢ ܥܕܬܐ ܣܒܒ ܐܝܬ ܗܘܐ ܚܕ ܕܘܪܫܐ، ܝܢ ܡܢ ܚܕ ܟܗܢܐ ܝܢ ܡܢ ܚܕ ܦܪܨܘܦܐ. ܩܡܘ ܠܐ ܝܬܘܢ ܗܡܘܢܐ إنه ܐܚܢܢ ܦܠܝܛ ܠܢ from your temples، ܣܒܒ ܝܘܠܦܢܘܟܘܢ ܝܠܗ ܕܪܩܘܒܠ ܕܡܫܝܚܐ. ܐܡܪܬ، ܐܘܦܢ ܦܠܝܛ ܠܘܟ ܘܚܫ ܠܘܟ ܬܝܒ ܠܘܟ، ܙܐ، ܙܐ، ܙܐ. ܩܕ ܝܕܥܝܬܘܢ ܙܐ ܡܣܠܝܬܝܗܝ ܒܐܢܫ̈ܐ ܘܒܓܡܥܝܬܝܗܝ. ܐܡܪܐ ܚܫ ܠܘܟ ܘܠܐ ܐܬܐ ܠܘܟ ܠܐܟܐ ܚܝܠܘܟ، ܚܫ ܠܘܟ ܡܘܫܟܚ ܠܘܟ ܚܕ ܒܝܬܐ ܝܢ ܚܕ hall. ܐܝܡܢ ܓܡܥܚ ܓܘ hall، ܝܗܘܚ ܡܨܠܘܝܐ ܘܦܪܦܘܠܐ ܒܡܪܝܐ ܘܡܫܟܘܪܐ. ܐܚܬܘܢ ܐܝܬܠܘܟܘܢ halls ܒܪܝܬܐ ܕܥܘܡܪ̈ܢܘܟܘܢ. ܚܕ ܡܟ ܕܠܐܟܐ ܓܘ ܣܝܕܢܝ ܐܝܬܢ كاتدرائية ܝܠܗ ܒܪܝܬܐ، ܡܘܕܝ ܝܠܗ؟ ܐܝܬܢ hall. ܐܝܐ hall ܡܘ ܥܒܕܝ ܓܘܗ؟ ܡܫܒܚܝ ܠܡܪܝܐ، ܓܡܥܝ ܡܨܠܝ. ܠܐ ܗܡܢܬ، ܝܪܩܕܝ ܘܝܫܘܪܝ ܘܝܪܘܝ ܘܝܫܠܚܝ ܘܝܡܛܪܝ ܩܡ ܬܪܥܐ ܕhall. ܐܢܐ ܗܘܠܬ̈ܐ ܩܐ ܡܘܕܝ ܝܢܐ؟ ܩܐ ܚܠܘܠܢ̈ܐ ܘܩܐ ܦܪ̈ܬܝܐ ܘܩܐ Christmas parties ܘܩܐ New Year's party ܘܙܡܪ̈ܐ ܘܫܠܝܚ̈ܐ ܘܡܠܝܚ̈ܐ. ܐܢܐ ܝܢܐ ܗܘܠܬ̈ܐ ܐܝܟܐ؟ ܒܬܪ ܥܘܡܪ̈ܢܘܟܘܢ. ܐܚܬܘܢ ܓܘ ܐܡܪܝܟܐ، you know that, because your Christmas and New Year's parties ܐܚܬܘܢ ܝܡܪܚܬܘܢ ܥܘܡܪ̈ܢܐ ܙܒܢܝ ܬܟܝܬܐ. ܟܣܠܘܟܘܢ ܓܘ ܪܒܢ ܗܘܪܡܙܕ ܠܐܟܐ ܡܘ ܥܒܕܝ ܓܘ hall ܦܪܩܬܐ ܦܪܩܬܐ؟ ܠܐ ܐܬܝ ܝܕܥܬ، ܠܐ ܐܬܝ ܡܢ ܣܝܕܢܝ. ܒܬܪ كاتدرائية ܕܪܒܢ ܗܘܪܡܙܕ ܠܐܟܐ ܩܥܐ ܝܠܗ ܫܘܪܐ ܘܪܩܕܐ ܘܚܠܘܠܢ̈ܐ ܘܒܟܬܬ̈ܐ ܝܬܝ، ما شاء الله، ܨܠܘܚ. ܘܐܝܬܠܘܟܘܢ bar, you have a bar، ܩܐ ܫܬܝܬܐ. ܐܢܐ ܝܢܐ ܩܥܬ̈ܐ ܕܝܘܟܘܢ. ܥܒܕܝܬܘܢ conferences ومؤتمرات ܩܐ شباب، youth. ܓܡܥܝܬܘܢ ܝܢܐ، ܥܒܕܝܬܘܢ ܝܢܐ ܚܕ ܟܪܘܙܘܬܐ ܘܒܬܪ ܗܕܐ ܒܠܝܠܐ ܒܡܘܕܝ ܡܒܠܓܝܬܘܢ ܝܢܐ؟ ܒܬܫܒܚܝܬ̈ܐ، ܢܐ، ܒܪܩܕܐ ܘܫܘܪܐ. ܘܡܝܬܘܢ ܠܗ ܙܡܪܐ ܘܠܠܓܥ ܚܓܐ. ܐܝܐ ܥܒܕܝܬܘܢ ܓܘ hall ܕܝܘܟܘܢ. ܘܒܐܬܝܐ ܒܦܬܐ ܓܠܝܬܐ ܘܕܠܐ ܢܟܦܬܐ، ܡܣܚܘܪܐ ܒܐܚܢܢ ܡܫܝܚܝ̈ܐ ܕܓܡܥܚ ܓܘ ܒܬܘܢ̈ܐ ܓܘ hall. ܦܩܡ ܗܡܙܡܬ ܕܝܡܘ ܕܗܡܙܘܡܐ. ܘܝܘܕܝ، ܗܕܟ ܙܐ ܝܘܕܝ ܠܗ ܓܢܗ ܬܡ فلسفة ܝܢܐ. I hope I ܡܫܡܘܥܐ.